အားလုံးပဲမင်္ဂလာပါရှင်ဆရာမဲလူရဲ့ဝတ္ထုတူပေါင်းကျုံဆိုတဲ့စာအုပ်ကလေးကနေပြန်လည်ကြိုးဆိုလိုက်ပါတယ်ဒီနေ့ဖတ်ပြမယ်ဝတ္ထုတူလေးရဲ့နာမည်ကအချစ်ကိုပြုပြင်မွမ်းမံခြင်းဟူ၍ဖြစ်ပါတယ်တငယ်ချင်း၃ယောက်တို့သည်ဈေးရှိကလက်ဖက်ရည်ဆိုင်မှာစုံကြရန်ချိန်ထားသည်နှစ်ယောက်ကတော့ရောက်နေပြီတယောက်ကရောက်မလာသေးချေအေးသေးသည်အလွန်နှေးကွေးလေးလံသူဖြစ်သည်ဖြစ်ချိန်သည့်အခါတိုင်းနောက်ကျလေရှိသည်ဒါကိုတန်းဝင်းနဲ့စောင်းအောင်တို့ကတည်ပြီးဖြစ်၍တိတ်အေးဆိုင်မနေတော့ပြီးတော့လဲအေးသိမ့်မလာခင်သူတို့နှစ်ယောက်အေးသိမ့်ကြောင်းပြောဖို့အချိန်ရသည်မဟုတ်လားသူတို့သုံးယောက်ကဒီလိုပါပဲနှစ်ယောက်တွေ့ရင်ကြံတစ်ယောက်ကြောင်းပြောကြသည်အတင်းပြင်းနေဖြင့်ပြောခြင်းတော့မဟုတ်ဘိုးကောင်ကဘာတွေလုပ်နေသည်သူလောက်တာဘယ်နေရာမှာမှန်၍ဘယ်နေရာမှာမှားသည်စသဖြင့်ဝေဖန်ကြခြင်းဖြစ်သည်သုံးယောက်ဆုံးမိကြရင်နှစ်ယောက်ကတစ်ဖက်ကြံတယောက်ကတစ်ဖက်ဖြစ်သွားပြီထိုတယောက်ကိုဝိုင်း၍တိုက်ခိုက်ကြသည်ထုံးစံမှာတဏှာရာတွင်ချိန်ဆိုပြီးအရင်ရောက်သူနှစ်ယောက်ကတွဲမိကနောက်ကျသူကိုဝိုင်းတွေ့ရသည်အေးသိန်းသည်အမြဲနောက်ကျသူဖြစ်၍သူ့ကြီးခံရတာများ၏ဒီနေ့လဲသူ့ကိုဆောင်ရင်သူ့အကြောင်းပြောကြသည်စောင်းအောင်ကဟူကောင်းနည်းနည်းတော့သတိပေးမှဖြစ်မယ်ကွာဟူစကားစသည်တန်းဝင်းကဘာဖြစ်လို့လဲမေးသည်အေးသိန်းကနည်းနည်းဖောက်ပြန်ကျင်တယ်လို့ဖြစ်နေတယ်ကွာဘလို့ဖောက်ပြန်တာလဲဒီကောင်အခုတလောစီးပွားရဲ့အဆင်ပြေနေတာမင်းသိတယ်မလားသိသားပဲဒါကောင်းတာပေါ့ကွာအေးသိန်းကိုငါတို့အမြဲတမ်းအဲ့ဒီကိစ္စကိုတိုက်တွန်းနေတာပဲမလားအေးသိန်းဒီအလုတ်ကိုအားကျိုးမှန်တက်မလုတ်တက်ချင်အပြင်းကြီးတာတော့မဟုတ်ပင်ကိုကကိုအေးအေးဆေးဆေးနေတတ်လေသည်ဒါကိုတန်းဝင်းနဲ့စောင်းအောင်တို့ကလုံးလာဝရိယနဲသည်ဟုအပြစ်တင်ခြင်းသည်သူကတော့သူ့မူအတိုင်းပင်တန်တန်ရှင်းရှင်းရတဲ့ငွေကိုပဲတံပိုးထားတယ်ဆိုပြီးဆက်ပြာဆက်ယုံမှရသည့်လကဖြင့်သာကျင်နဲ့ရောင်ရဲနေ၏တို့ရရင်သူကကံတော့ကောင်းသည်အဖေဘက်ကအဖိုးကွယ်လွန်သွားရာအမွေ2000လောက်ရလိုက်သည်အေးလေဒီကောင်ချောင်းချောင်းလဲလဲဖြစ်သွားတာပေါ့တခုခုရင်းနှီးလောက်ကန်စားလို့တော့ရတယ်တန်းဝင်းကပြောရာစန်းအောင်ကအဲ့ဒါဆိုတော်သေးတာပေါ့ကွာခုတော့ဒီကောင်တမျိုးဖြစ်နေတယ်အရင်ကလည်းမတူတော့ဘဝင်မြင့်သွားလို့လားမဟုတ်ပါဘူးဒီကောင်ဒီလောက်ဘယ်ကြောင်မှမလဲငါပြောချင်တာကခုတလောဒီကောင်အချိုးတွေပြောင်းနေတာကိုဆိုလို့တာဒီကောင်လာတော့မင်းကြည့်အရင်ကလည်းတူသေးရဲ့လားလို့အဝတ်အစားတွေကအရန်သားနာနေတယ်အဲ့ဒါဘာဖြစ်တယ်လဲကွာသူ့မှာပတ်စံရှိလို့ဝတ်တာပဲဒါအရင်မကသေးဘူးတပတ်တစ်ခါလောက်ဟိုတယ်တက်ပြီးဝီစကီတောက်မယ်လို့ပြောနေတယ်အလကားပါဒီကောင်တတ်တတ်ရှောက်ပြောနေတာဖြစ်မှာပါဒါဆိုမင်းကငါတခုထပ်ပြောပြအောင်မယ်ဒီကောင်ငေါ့မေးသေးတယ်ဇပွဲတို့ကောင်မလေးတွေရှိတဲ့ဆိုင်နေရှိသေးလားတဲ့နောက်ပြီးဒီကောင်အခုတလောအိမ်သိမ့်မကပ်ဘူးလို့လည်းကြားတယ်ဒီကောင်နည်းနည်းခြေရှုပ်ချင်းနေပြီကွတန်းဝင်းကစိတ်ဝင်စားလာသည်စအောင်ကဆက်ပြော၏ဟိုတခါကလည်းငေါ့ပြောဘူးတယ်သူမိမကဒုတိယကလေးမွေးပြီးနောက်ပိုင်းတော်တော်ဦးစားသွားတယ်တဲ့အဲ့တော့မင်းကဘလို့ထင်လဲခုငါပြောခဲ့တာတွေကိုဆက်ဆက်တွေးကြည့်စမ်းဒီကောင်အေးအပြင်းမှာตายရမှုရှာတော့မယ်ကွာအခွင့်အရေးရရင်အငဲနှောင်းထားတာတွေဘာတွေလောက်တော့မယ်ဟာဒီကောင်ဖြစ်မယ်မထင်ပါဘူးနည်းနည်းပါးပါးပြောယုံပါယုံလောက်ပဲဖြစ်ချင်ဖြစ်မှာပါပြောနိုင်ဦးလေဒီကောင်ကြောင့်မင်းလည်းတည်သားပဲတခါတခါစိတ်ကူးတရားရှောက်လို့တတ်တယ်ကွာသူတို့တငယ်ချင်း၃ယောက်သည်တငယ်ချင်းများဖြစ်ကြသည်တယောက်နဲ့တယောက်ပြောမနာဆိုမနာတိတ်ခင်ကြ၏တထန်းကျောင်းမှကလေးကတခုံထဲတူတူထိုင်ကြသည်တက္ကသိုလ်ရောက်၍ဘာသာရချင်းကွဲပြားသွားသည့်တိုင်အားလက်သည့်အချိန်တိုင်းတရွဲတရွဲရှိနေမည်ဖြစ်သည်ဘွဲ့ရပြီးအလုတ်အကိုင်းအစင်မပြေမီဆက်ကြမှနေတိုင်းလိုလိုတွေ့ကြသည်အလုတ်တွေရအိမ်ောင်တွေကြပြီးတော့လဲအရင်ကလောက်မစုံဖြစ်တာတောင်တပတ်တရက်တော့မဖြစ်ဖြစ်အောင်တွေ့ကြသည်ကလေးတွေရပြီးတော့မှအတွေ့ကျဲသွားကြခြင်းဖြစ်သည်ဒါတော်အချိန်ရသလောက်မှတကူးတကားနဲ့စုံပြီးတစ်နေ့လုံးတစ်ခါတလေညနေတန်းကောင်ထိစကားတွေထိုင်ပြောပြကြသေးသည်တက္ကသိုလ်မှာတော့ရီးစားရကြတော့လဲဗျိုင်းနူလိုလိုပင်ဖြစ်သည်အေးသိန်းကမြင့်မြင့်တောင်းကိုလိုက်သည်ထိုကကြံကောင်ကလည်းအားကြမခံပဲတန်းဝင်းကခင်ခင်မော်ကို၎င်းစန်းအောင်ကမူမူလင်းကို၎င်းကြံစီကြိုးစားကြလေတော့သည်သုံးယောက်စလုံးမှာခတ်သေးသေးသမားတွေဖြစ်သည်မိန်းကလေးတို့၏အချစ်ကိုရရန်အပြင်းထန်ကြိုးစားကြသည်
ชาบีโรเล่เป็นลูเร่เมียงกัสยาคังลาอังกิโยไซจัดดีอามาม่าฮูนักเอาลูเล่จัดเจมพิจิตรอยกำมือเล่เรียพิจโตเข่งเข่งโมเน่มุมุเล่โนซีเยดอสามยาอิเมจูโกเอเดียเปบีเจียนพันลูเจมเอเดียเซกูกาเมียงเมียงดาวเนพิจตุเดียวเจ็บปอมาดาอายุสุไซมูชินเนเซียนเนเซียนซาตาซังจ้าเป็นเนจิมพิจิตรตัวยาเร่เมียงเมียงดาวกาตุเทนเดลโลมฮอก แต่เนี่ยซาจะสั่งไปนั่นมันจะสั่งลูกตีหูเท่านี้ทว่าเจ้าจะคาร์เรนเชื่อกูลงว่าเสียมวยจะบุหูพี่ลูกเลยดีเอเดนี่ตั้งเงี้ยเจนี่ก็พับไปใช้จีตั้งเงี้ยงูชาลีรอดรีสาวเนี่ยตั้งเวนูกาทว่าเรื่องก็มีมีตั้งสิยาอังปุ่ดีเนเน่ปูปูตาตาคลีลูกลูกเลยทว่าก็มีมีตั้งเลยงามแก่เตวยาชีรอดีสบีเอเดนี่เชื่อกูลักขันเลยรอดี ชุดดูบัวยาวปีสุรเลยเอเดงาตุมยาเจ็บปวดแก่ดีแก่ดีสุยารีเจน่าอยู่ยากูดาสุโลเจมเชยตุมีมีตั้งปอดชุดตัวชุดดีโชตัดแต่เส้นจังพี่อดีอันเนี้ยพี่นี่เอาตุไทยนอกากรรมไทยแต่ชัวร์แล้วความวิไทยนี่นักข่าวมาสู้ท่านเนี่ยป้ากูแน่ยังไม่ย้ายหนีสุวีสเปนก็เลี้ยงกูดานนี่มีมีตั้งแล้วชาวตัวยังนักการีประมาณมั่งจีตุยแต่เส้นผิวเส้นตัวชุด เนี่ยเนี่ยตัวมาสู้ตัวจังหุยและแทบปีอยากตัวข้ามาเลยที่กำตัวรอปูดีไม่มากูเสียเลยตุ้มยารีวันจีจะมาสู้ลูสูบีตุ้มกูรันสีตัวดีเชื่อมวยละมวยมีละมาสู้ลูสูบีตุ้มกูรันทำไมเช่นดีตาอุกเลยมวยตัวข้ารีไม่มีตังค์ก็ลงตุ้มกูรันนั่นเวลเลยไปดีจ้าแต่เรื่องอะไรมาเที่ยงจะไม่เศร้าจ้าดีที่เราไม่มากูเชื่อปีเจน่าอยู่ยาดูที่ยากา เปียมาสู้ๆไปเวลาปวดใจสิเนี่ยดีสุดๆสักก้าวแต่เวงาไม่ยอมนายเอาพี่เนี่ยดีแสงเอาดีตู้ท้องแสงใจทุกครั้งก็สวยงามจีดจามอยู่พี่มาบ้าหูแต่เวงจวนไหลดีแล้วพี่สายดูเอเดนยาวลาดอกขามารอแสงเอาพี่ราหูมีอันนี้มาลาหูแต่เวงเทนไลมีเบียนดีเจ้ามาใครเขาสู้ๆน้องๆนี่เลยสุดๆเอเดนมาตัวรอตาตาหน้าพี่เนี่ยดีกูจุยยาตัวเจ้าไหม นั่งจะไปกางซาสโปเช่ว่าวันจะทริปสู่รูกูเว็บบี้กรีบาเพเน่ติสเซสซีทารีและมาเกสิโกกุนไนเน่ปีนี้นากาเลสโนโลเนบิอาเครโลฮามิโอเลนทารีเทนตุสเวมาเวนใจไล่ดอกค่ะเชื่อไหมเนี่ยติงเงเน่ทัวร์ลาดีสาวงาตั้งนานเวงกูงาพี่เรามาสู้ตัวจีพีจีดีแต่เวงอ่ะแม่เตต้านานีบ้าละฮู้พี่ เอเดงะที่รบกวนไม่งารู้พี่เดียสิเรศตัวบีเชน่าพาดเลยพี่มาบอกว่าพี่บีบอกสวีเอเดงะนัสกอบีจะกว่ามาไล่ดีทุยาบุเนกัสมีเจโกจะเว็บบอร์เจนีพี่มางาไม่รู้ใจเมื่อไรสิลูพักกันซะเลยไอ้น้อยสุบารอกว่าตุสับพี่บอกแค่ไหนบุญยาดี นัสกอบีจะงงงงตาพี่ทุยาจะเล่มีนี่ดิแต่เวงามาสาวนายโนเบ้เวงไม่ดิไม่เนี่ยมีเมียนตาวปารีเปียตนาจันนี่รู้เลยเปียตนาเยลูรอมหอบบ่าวอืมพี่อย่ามาคัดตัวคัดตาไปสาวใส่มีชีรอไปที่มาเอเดงงารู้ตั้งไงจีตงอย่างงั้นไงเรียกจ้วยละกันจ้าเลยตั้งไงจีนี่ไปพี่จะอาชีรับพูดมวยเล่นๆพี่ละ แค่เกี่ยวกับวัยมีพี่ชายใจอยู่ไหมหูพี่อะไรตัวมาเอเดงาสก้าสัตย์ดีที่รู้กว่าคุณเอาไปงาไม่มาเป็นลูกพี่นี่เลยสุราไม่รู้ตีเดี๋ยวมาละพ่อพี่รู้เลยพ่อมาพี่บ่าวแต่เวงาเวงพี่ดีเอเดงาข้างข้าวีใส่ไปใส่ยาเราพ่อมาพี่บ่าวชอบไปใส่ยาเราตัวโตจ้าตัวเลยเจ้าเนี่ยก็พ่อมาพี่เจ้าตัวเลยใส่เท่ากับเราเอเดงาสก้ากูเท่าแค่มีดี ยังมีตั้งดีจังวันนี้ลงกะช่อลาสีเหมือนที่เอาพี่ดีเอเดงานูราจีโมชูรันยังหูเต็นซาจัดดีก็เลยเดียวยาบีกันเลยกะตู้กอดูไม่มาจีบงดีเอาพันลาดีเอเวซ่าตั้งแต่ยังมัวโตเป็นเส้นเชต้ามูเลมชีรอเวพี่ตลอดเนเน่ตัวพี่คู่กันแต่ต้องใจพี่ยงนาชีดีตัวเลยลิซเอเยอไม่มีจีเดียวลูกพี่เนี่ยดีเอ้ยแล้วพ่อพี่ตัวเลยหูสาวงาสก้าเท่าดี พ่อพี่ยังไม่เลิกว่าจะขาดขาดตัวงาสิ่งคงจะลุลุพี่ละเลยฮ่า
没没啥了，都我们家人都要把肉买熟皮，偏偏肉皮那边了。谁家下锅茶吧锅？茶肉皮也没嘞，卤素肉的皮皮在几来呀那边？谁有个来的有卤肉？俺们家卤皮皮面的吧么啦？单位俺表爷三阿哥炒看的那片高年味，没都我们吃到了。好没的，一定啊！我吃到野卤肉么好饱过。谁问咱们要奶奶那个表啦？这边没事啦，咱没跑别人那边。也得俺表女，没弄俺熬的，别表姐你那个。没弄哦，没弄没嘛瑞宝嘛，虽然咱们没事的啦。单位那三昂最多的，单位没嘛，看看么的，表龙俺多多个里撇的，俺家古龙么好的张，俺不弄古龙没有老多事的。人哪个来个七十压力？那半家人每夜摇个六六八六六撇撇，我朋友家过只侦查的六撇内的，三行的都没嘛木木嘞，高龙古堡确实撇撇帮我，俺两个有都撇的，表龙啊卡得的真嘎嘎的最刚那的，格里条也比格那个，这撇撇帮真啊多那个呀，苦卡瑞的眼睛那个，我不过来抽查的六维护，俺们那把表叔见我看的压力比。单位内上，都说眉毛面一来是前那个绵羊人，我爱那家的个职员，也对我可待待几遍。不露来样呢，我表达好点么啦？没露来我露呗，没露眉毛瑞宝嘛，谁讲的露骗你点么啦？晒毛瓜，表容我露了背后多么嘞？我单位我叫干你呢，你来我若对呆呆转转么事了？上我也对我可待待几遍。罢了呀，没人家如果没人家有不使用你的啦。哈，你老多么好对吧？你，单位俺问你，这边别嘛表白来啥不算你的啦？俺若二来龙王玩的那么包，第六个啥子让我公姐家看来嘛？比如这么一来提个的，苦皮你的小哥哥，苦皮所以苦路没有，一定俺来票的吃地位，好比。这个我都跑路这样洗了嘞，过眉毛的洗白变来家了妈妈啦。看这个我都眉毛的个嘞，是我都没毛子也没搞弄，不露露家嘞。别这样没来过，我今天要个列表格里的片表的，一定啊。我今天我也查来过，给了我都没人爱用没，表白来啥没所以，俺爷来没给我来搞没，这个这个路也没搞了。三号呢？单位刚到这里，一定啊十表一。这车嘛，表把来三部购买完个，购买嘛一段变动没挂。如果表面六表了，就啥子啊？我若转我若，没嘛瑞达哩，等着从后拉挂。哎，那个对面进路，没那个车那边。三号呢？单位那的现在的路弄的呀嘛，这偏偏表哪的？刚来挂，呼，偏六表的。从你妈三月一等你，明明当我为啥得这外边的，这边搞开你，那看你们每个队吃大些的，单位啊看看某个阿些的追的，这屋里暖暖的，对男人哈拉皮样追的，前面看大多不拉西亚奥看苞米肉片加干杯的，三号啊木木连着高三白吃苞米白子啥的肉外边的，顾家也拉得难打开你。现在我这高价买棉裤，啊，这边嘞，表面没满意，啊，土包，啊，土也包也没买好，高价来的。啊，这个边嘞，表面没满意，我土多的。格雷亚么个人呢？唐古瓦十三车库呢？三月来那跑偏个的。阿龙我结束这马来生，今年到底老八百呢？那我们棉麻嘞，不如我土多来的拍片我们嘞，是不是？ဆက်လက်ဆောင်မြော်နားတော်တာဆင်ကြပါဦးရှင်ကျမကတော့တင်ဆက်သူယူပါ